အားလုံးပဲမင်္ဂလာပါရှင်။စာရေးဆရာမမဝင်းမြင့်ရဲ့သီရိစန္ဒဒေဝီအပိုင်းတစ်ကိုတင်ဆက်ပေးလိုက်ပါရရှင်။ခေခေရင်ရင်အချိန်ကိုလှုပ်ပြီးစာချက်ခဲ့တဲ့အချိန်တွေရာစာမွေးပွဲကိုချွချွမွမအောင်လိုက်တယ်ဆိုတော့ကိုသက်နိုင်တရားဝမ်းသာဒီမှာပြောပွဲမရှိတော့ကိုသက်နိုင်ဖို့ဝမ်းသာထိုက်ပေတယ်စာမေးဝဲအောင်မသာလျင်သူမျော်မှန်းနဲ့ထွက်ရလန်းကိုရောက်နိုင်မှာဖြစ်တယ်။ကိုသက်နိုင်ကသူ့အောင်တဲ့စာမေးဝဲနဲ့သူ့အသက်ကိုပြန်ထွက်ကြည့်လိုက်တယ်။အခုသူ့အသက်က73နှစ်မှာ9တန်းဝအောင်ခဲ့တယ်။16နှစ်မှာ10တန်းဝအောင်ရမယ်။10တန်းအောင်ပြီးတဲ့နောက်သူ့အနေနဲ့အလုံးလုံးနိုင်တဲ့အသက်ရွယ်ကိုရောက်ပြီဖြစ်တော့သူတို့သူချုံအလုံးလုံးပြီးတော့ပညာဆက်တင်ရည်ရွယ်လိုက်တယ်။တနှစ်တန်းမမှန်အောင်လို့10တန်းနီးဟူတဲ့ဒရိုင်းကြီးကိုကြော်လွှားနိုင်ရန်အရေးကြီးအောင်စဉ်းစားမိတဲ့အတွက်ကြိုးစားခဲ့တယ်။ကြိုးစားတဲ့အတိုင်းအခု9တန်းအောင်တဲ့အထိစာမေးပွဲတစ်ချိန်မှမရှုံးခဲ့ဘူး။ခြံစင်းကပ်နေတဲ့တစ်ဖက်ခြံအားအချစ်ဆုံးတငယ်ချင်းတမောင်အေးနဲ့အတူကျောင်းမှာအောင်စင်းကြည့်ပြီးတငယ်ချင်းနှစ်ယောက်အောင်လာကြောင်းကိုသက်နိုင်ရောတမောင်အေးပါဝမ်းသာလွန်းလာကြောင်းတယောက်ကိုတယောက်ဖတ်ပြီးကျောင်းမှာခုန်ကားကြသေးတယ်။ဖေဖေနဲ့မမေ့စီမှာငါလိုချင်တာတွေဝယ်ခိုင်းမယ်ဟဲ့။တမောင်အေးကအိမ်ပြန်လမ်းမှာအာရပါရပြောတဲ့အခါကိုသက်နိုင်ကစိတ်ငြိမ်မိနေရင်စိတ်ထဲကနေဝမ်းနေသွားတယ်။အကိုကြီးနဲ့မမတ်တင်ကဘာမှဝယ်မပေးချင်နေပါစေ။ငါ10တန်းအောင်တဲ့အထိကျောင်းဆက်နေနိုင်ဖို့အရေးကြီးပါတယ်ဆိုတဲ့အတွင်းနဲ့တမောင်အေးလိုဝင်ကြောတဲ့စကားတွေကိုမပြောနိုင်ပဲတိတ်တိတ်သာနေလိုက်ရတယ်။ကိုသက်နိုင်ရဲ့နားထဲမှာတော့ငါတို့မှငွေကြီးကျက်တဲနေတော့အဆအဆရရချွေတာနေရတယ်ညီလေးမင်းကိုတော့ကြောက်ဆက်ထားနိုင်မှမလားမသိဘူးအဲ့ဒီလိုကိုဖြစ်သူကိုဘခိုင်စကားကိုကြားရောင်နေတယ်ဖေဖေနဲ့မမေသာရှိရင်ငါ့ကိုဘယ်လိုအခြေအနေပဲဖြစ်ဖြစ်ပညာကိုတော့ဆုံးခိုင်းတယ်အောင်သင်ပေးမှာပဲအကိုကြီးကပတ်စံမရှိဘူးဆိုတာဟုတ်မဟုတ်ရလားမသိဘူးသူ့မိန်းမနဲ့သူ့သမီးဆိုရင်လူကျင်နာတွေအားလုံးကိုပြည့်စုံအောင်ဝယ်ပေးနေနိုင်တယ်ငါ့အတွက်ကြောင်းလာကလေးစာအုပ်ဘူးလေးပေးရကန်နေကြရင်ညီးလိုက်ပြောလိုက်တာတခါတလေများညည့်ရကြအောင်ကိုပြောတယ်အရီလိုစိတ်ထဲကနေတွေးနေမိတယ်ကိုသက်နိုင်တွေးမယ်ဆိုလဲတွေးစရာပဲမိဘတွေတည်ဆုံးစင်ချင်းကဆိုရင်ကိုသက်နိုင်တက်ကသုံးနှစ်မြတာရှိသေးတယ်လူမမယ်ကလေးရွယ်မြတာဖြစ်တာကြောင့်မိဘတွေတည်ဆုံးစင်ကဘာဖြစ်လို့ဘာဖြစ်မှန်းမင်မသိခဲ့အချိန်တန်လို့မိဘတွေမမြင်ရတဲ့အခါကလေးပီပီငိုကြွေးခဲ့တယ်နေ့စဉ်ရက်စက်မမြင်မတွေ့ရတဲ့အခါကလေးပီပီမိပြောက်ခဲ့ပြီးဖြစ်ရဘဝအခြေအနေမှာဥပခိုင်ပြည့်ပြည့်တဲ့အတိုင်းဖြစ်တယ်လို့နေလာခဲ့တယ်။သို့တော့မွေးရပါညင်ကကောင်းလာခဲ့တာကြောင့်မိုင်မဲဆိုးသွင်းဟော့ရမ်းခြင်းမရှိဘဲတည်တည်ဝုန်းဝုန်းပဲနေလာခဲ့တယ်။အကိုဖြစ်သူဥပခိုင်နဲ့ကိုသက်နိုင်အသက်ကအနှစ်20လောက်ကွာခြားနေတာဖြစ်တာကြောင့်ကိုသက်နိုင်မှာတခါတရံအဖေလိုထင်မိတဲ့အခါထင်မိတယ်။တခါတရံအကိုပဲဖြစ်မှာပါလို့ထင်မိတဲ့အခါထင်မိတယ်။ဘယ်လိုပဲဖြစ်ဖြစ်ကိုသက်နိုင်9နှစ်အထိတော့ဥပခိုင်ကမိဘတွေရှိစဉ်ကလိုပဲကျင်ကျင်နာနာပြုစုခဲ့သေးတယ်။ကိုသက်နိုင်9နှစ်သားအရွယ်မှာဥပခိုင်ကသူ့စိတ်တိုင်းကြားဘဝကျင်ဖို့ကိုရွေးသွားတယ်။မလတင့်ကနာမည်နဲ့လှိုက်အောင်ပင်လှပတင့်တယ်မိန်းကလေးတယောက်ဖြစ်တယ်။ကိုဘခိုင်နဲ့ကန်တူအချိုးပေးလို့ဆိုနိုင်တယ်။မိဘမရှိတာကြောင့်ကုံတယ်ဖြစ်တဲ့ဆွေမျိုးတူထံမှာမိခိုးကက်ရက်နေရတယ်။ဆွေမျိုးဈေးဆိုင်မှာဈေးခေါ်ကောင်းအောင်ရုပ်ပြဈေးရောင်းနေတဲ့ချိန်ဈေးလာဝယ်တဲ့ကိုဘခိုင်နဲ့တွေ့ကြခြင်းဖြစ်တယ်။ရုပ်ပြဈေးရောင်းရသူပြပြကြပြပါများသောမလတင်ကိုဈေးဝယ်ရင်ပါဆက်ရတာခံကရီတီတီပီတီတီပြူကြသူတွေကလွယ်ပြီးဘသူကမှမလတင်ကိုအတိမကျန်ကြဘူးပါနဲ့လဲပက်လာတဲ့မလတင်ကလည်းရီသူတွေပြီးသူတွေစိတ်တဘောကိုနှောကျင်နေအောင်တည်သူဖြစ်လို့ဈေးကောင်းရုံသာကြပစ်ခဲ့တယ်ဘသူရဲ့အထိခိုက်ကိုမှမခံခဲ့ဘူးကိုဘခိုင်ကချစ်ချက်ကြောင့်ပြောလာတဲ့အခါတီရာလားပြီရာလားလို့မလတင်ကတော်တော်များများကဲခတ်ဆုံဆန်းခဲ့တယ်ကိုဘခိုင်အချင်းတွေကိုမလတင်ကကောင်းကောင်းသိတယ်။ကိုဘခိုင်ရဲ့မိဘတွေဟာအထက်ရက်ဒေသတစ်ခုကပြောင်းရွှေ့လာတဲ့စက်ကုံတဲ့တတိယတွေဖြစ်ကြောင်းရန်ကုန်ရောက်လာတဲ့အခါပါလာတဲ့ယရနာချို့ကိုရောင်းချပြီးဘာလို့မှမလုပ်တော့ပဲအေးအေးလူလူထိုင်စားနေကြသူတွေဖြစ်ကြောင်းမိဘတွေတည်ဆုံးကုန်တာကြောင့်လူမမယ်ညီငယ်လေးနဲ့မိဘအမွေနှစ်ကိုဆက်ခံထားသူဖြစ်ကြောင်းမလတင်ကစုံစမ်းသိရှိရတယ်။သူလူလူကငါ့ကိုတီချင်တာဟုတ်မှဟုတ်ကဲ့လား။အဲ့ဒီလို
但得要有没拉丁啊比得的。对的古巴看啊啊地的给真心比得。古巴看古人啊呗米巴瑞啊变成真要是路啊叫。路路之间将我不给到了变成嘛是没啥呗。啊但那些哪里的人啊困得等我们啊呗。将水水啊水水平庸呢为他供你给对比得。变成我龙啊是没啥啦叫。将我偷来呀的卡嘞哎妈把姑娘妈咪要。婆婆你婆婆啥片三公米里路片的人。变成我们是啊龙不是人呗古巴看的呀。没嘛路见的嘛有路你把人片的。对古人啊把丹波把有一妈咪是人呗瞧莫拉巴人没嘛过嘛没没手没得古巴看啊。没拉丁路没嘛我对的卡啊别妈咧没吃给没手没陪是吧你呢。没拉丁钱呢啊现在啊路干我太尊对着见没是呗。我路边家来没得修来没是的路没有我。你这样瞧莫拉巴人没拉丁路没嘛没有啊。这在这说啦你的孤独感没好不。我不啊压倒了钱我刚刚了钱。阿里路古巴看啊进入抓对的。阿姑也没不完呢。水牛一马跟你阿比他们都问几大把子肉路小表示要给阿人阿姑古巴看路路啊阿弟弟家路地身家了他有没说了阿姑都刚拿路片没对面应跟你阿人不阿嘎应半身片阿肉没古巴看应家刚嘎刚大呢牵手了姐姐应当不我嘎来送了那闹事比没要看马爷小马爷阿牛水水了嘞人我们是为老百姓的路啊对不起你来多多是吗那孤独感刚离去阿里路没拉丁啊嘞真的耍对的张个人变的谁也当满就对家的卡啊请嘟嘟那边没拉丁的要过把看也得这么样吃的身体一片的应急把我要拉的阿里请啊傻逼古巴看啊你连毛蛋奶我龙啊是没啥肉。这一路哟这前路哟是的面就是阿路哟古巴看我哟没拉丁啊技术乱摸多里肉嘞。没拉丁一波要拉的请啊傻逼毛蛋奶啊俺的大约隔离病片两个啥不话比地家。这等于这么傻逼啊啊原来没有啊也都把拿来给啥嘞。大家们毛蛋奶不谁要过要牛爱多金啊略比哎呀那么看呀哦。牛爱多拉嘎咯臭对没多用的妹妹。对的这次我下回真的也没说耶。毛蛋奶得困难的嘛古巴看见没拉丁的话将我自己比如不比进去的。古蛋奶我将不认的嘛没拉丁啊但没力的要给我没破的。但没力啊没拉丁我都愿意听的皮皮问问啊谁要呢超模拉巴的米粒片的，古巴看啊，超多米啊呢，拉多的米椒，阿鲁鲁是不是的也拉鲁，两两嘛，全部用的没，随便汤里里的，那古阿吃两路，他不带皮子呀，阿鲁来他的没拉点哦，小古的米粒也拉来卡，满江上的特别，古会他真的随便包拉的，阿爷东巴拿来他呀的，忙得难阿罗，长得青阿略比，哎老古。都看阿里呢，但奈对古下嘞。古巴看呢，没拉丁路也得米嘞，没丁看我古天白嘞，阿青我路比啥子呀嘞？不话白地叫，阿水里呢没来啊？身上这里的毛得奈啊？是因我来追米嘞，娘阿来他们家的，今年我来九十来叫，这里的人慢慢熬拉给的。张阿来青嘛，听张你阿来没丁看了，毛得奈啊？只看着大米嘞。没电开呢，都得个草泥地里刮擦来着。没电开我，奶奶奶奶听着奶奶。土车的车高边，没拉电啊，阿多单人的大背景看呀嘞。一帮人，一车的那边毛得难的呀，阿得十多年有腰背，困难等我悄悄摸摸暗面给嘞。毛得难困难等要的车吗？没电开啊，江山人我要你呗。阿瑞车要的卡，没拉电啊，爸妈没表面没。古巴看见李丹啊，彪哪嘞？毛蛋奶宝妈，这记者咋没死啦咯？李丹啊，可疼的路没送来妹妹，一看李丹没有那么好多。我姐姐在家，你丹出来嘞？江西一段，我李丹彪哪嘞？哎妈，古巴老板没睡觉，
ลูปูง่ายมาแต่ไหนเจ้ามองแต่ไหนนี่เนี่ยเจ้าทว่าไปไอ้มากูยิ่งเสียใจเจ้าลีดันนี่ทว่าลาเร่มันลาเต็งอ่ะไอ้สกามิโอตะคุมามาเปลี่ยวไปไหมกูบ้าใครนกาทว่าลาเรสการีอ่ะมันลาเต็งเย่สันนารีพี่เจ้ากูมองแต่ใครอ่ะติดท่าเร่สามีเวชงจ่าเลี้ยตุรุสันนาวกางเทพอไล่มาอุสุยน่าเจ้ามองแต่ไหนอ่ะสามีเวอ่างมาอัตนาขันยืนเลี้ยมาอุสินสามีน่าเจ้า กูเกิดจูซาร์โอคนนั้นงงเว้ยช่วยมามาเอาละแกไปตัวดอสก้าอุตันลีดันพิทักษ์ก้าชินีราจ้าเอาเนื้อตีรอวันต่อไลน์ไหนไปลามะเอเยโอโจทย์ตัวมีเรียกค่ะตั้งเงี้ยจะมาเอ็นนู้ดตัดตัวมาตัวไหนหนอเว้ยวันนี้สอนเนี่ยนู้ดสิ่งนี้ไล่จิมพิทักษ์เฮ้ยก็สมมติเอาเลยตอนเนี่ยไม่มีนาการเลยก็ลีน่าจิไม่มีนี่จ้าเนี่ยเว้ยมาจีเลยมาตายพี่นี่เลยตั้งเงี้ยจะ กูตั้งนายเอ็มยันเอาจีบีแต่เมาเอียเปล่าไรเดแต่เมาเอียไม่ต้องจ้าเลยค่ะมากูตั้งนายงาตัดยิ้มชาบีท้ายไม่เนี่ยแต่เนี่ยเปลี่ยนเปล่าเลยเอาหน้ารู้หุบปากเลยตั้งเงี้ยจ้ะงาจังสันนี่ยาวารมลาลุดด้วยบีสิบปุ่นยังไม่รู้วะโอ้ไม่สามวันมันมาเอาลาลาไปหาป้าจังมันนี่นายมาเลยสามวันเดี๋ยวผมจะเนี่ยน้องหุบตาบ่แต่เมาเอียน้ำเลยเดือดเปลี่ยนไม่ไรเดกูตั้งนายงาอุบะใครเนี่ยมาลาเต็นอุดบ่ได้โอ้เจ้าเปล่าไรบี งอมูเปลี่ยนเนี่ยสามมือเดียวเอาเนี่ยว่าสิตัวรู้ว่าเป็นสามมือชิวจังสิไม่เป็นไหนมือสิโรงอาบ้าตั้งไหนมาเลยแต่เมาเอียอะไรลูกชีกว่าแต่เนี่ยเปลี่ยวไรเดอ๋อมาตัวรู้ว่าบ้ามันไม่ใช่ไหมไม่เป็นไม่เป็นสิริโอคันนั้นทายซาเพียงเดียวจ้าบีแต่เมาเอียสกามันโซมีมากูตั้งไหนอ่ะเปลี่ยวไรเดกูจะงอเป็นเนี่ยมีอาไม่ทาราสุโรไม่ทารีบ้ามันไม่ติดเลยล่ะงอก็ไม่ติดบิดาไม่รู้ไม่เปลี่ยวไปนี่ล่ะ ตัวนี้พ่อมันไม่ใส่หูแต่ไหนเอ๊ะมีพี่สิริมีตัวเรียกไปยามแม่พี่สิริมีพี่สิริโอมาเดียสาต้าต้องสวยหนีไปไม่งูเป็นยาเรื่องเต็มไปหมดเสียดนามไม่ชีรอุสุรอแค่เห็นสาวเปล่าไรเด็ดแต่เมาเอสก้าจ้ากูตั้งไหนอ่ะแอนออตัวเอ๊ะป้าตั้งเงี้ยจีป้าเปล่าเลยงาพี่สิริหูละเอ๋เลยไม่มีบาร์ทาร์เกตไม่พี่สิริปอกก้าไม่มาดิวละอืองาป้ามันไม่ดิวงาพี่สิริบาร์เรชินี่เลยแต่เมาเอ๊ะ กูตั้งนายงาสิอาทัดแต่สอบยังไม่เลยโอ้งาก็ไม่ติดวิบีมันนี่ละไม่จงลุลุจงลุสานี่ยาราเรงาพี่เป็นเนี่ยไม่มีอะไรนี่ได้ไม่เนี่ยยาราสิไม่ก้าวมือกว่าไม่จังเอ็มมาขนาดหน้าเปียจ้าลุงาเลตียาราดีใจอ๋อดีเอ๋อเอ็งเนี่ยมาชีเรียพี่สิริอาลุยอ๋อไม่พี่สิริจีเบร์เลยด่าเรื่องมหัศจรรย์ฉันรู้มีเรื่องยากจริงๆนี่ได้ละตัวรู้ยังไงจ้าเรียเปียเลยตัวรู้สุราปุรุเลย ตัวรู้สุราจะชาลุไปห้องเลี้ยงกว่าเมื่อกูเนี่ยมาลุทีนี่เรื่อยๆบ่เฮ้ตัวรู้หางาโกยมาเยี่ยมห้องจ้าวบ่ที่รู้ส่วนตัวรู้เนี่ยงาไปลุดอเลยงาทารีพามันติวตั้งเองเจ้าพี่อาสมากว่ากูตั้งนายงาเมย์เว้ยสิเทมาไปลุเวนนาขันสายมันไม่ติดเพี้ยนเลยดูไปเป็นเนี่ยเมย์เอ็มมาเมย์จะเอาเจ้าหนี้จ้าร่างงาจ้าหนี้ยาร้องเมย์พูดเอาตีนี่เลย ถ้าจังเลยไม่งงงาก็ยี่กูรู้พอทับีขึ้นขึ้นไม่เป็นป้องในรับบทตั้งไหนอ่ะเพื่อนเนี่ยไม่มีอาเปียวเลยถ้ารีมองตั้งไหนก็ต้องมาเปียวอย่าบุ๋ดเลยไม่รู้มีตาจุเรียมาวิ่งเข้าตัวพี่นี่ไหมเลยน้าบีไม่กูเทนี่เลยกูบอกขันจีอาตีมาใหญ่เนี่ยเลยเชื่อใจมั้ยสิมาใหญ่เนี่ยลุงเนี่ยยังพันมาเพื่อเชื่อมือเลยถ้าจังไม่เจ้าเนี่ยประตูมาลามาเปียวเว้นจาระปอไม่ก็รอเปียวเว้นเนี่ยหูละงาเปียวเลยลุงไม่งาตัวรู้เปียมาเปียวผู้
ချင်းတမောင်အေးအားသူ့မိဘတွေမှားထားပေမဲ့တငယ်ချင်းကိုချစ်လွန်းတာကြောင့်ညုံမထားနိုင်ပဲဖွင့်ပြောလိုတဲ့အတွက်ဂရီတောင်းလိုက်တယ်စိတ်ချပါတငယ်ချင်းရဲ့ငါဒီလောက်မမိုက်ပါဘူးသိရရင်တော်ပြီအေးဒီလိုဆိုရင်ငါပြောပြမယ်တမောင်အေးအားသူ့မိဘတွေပြောဆိုတန်ကြားသရွေကိုစူပေါင်းဆက်ဟပ်ပြီးပြောပြတာကိုနားထောင်ရတဲ့ကိုတက်နိုင်ကသူ့ဘဝကိုရှင်းရှင်းလင်းလင်းသိလာရတယ်ကိုတက်နိုင်ရဲ့မိဘတွေကဧည့်စာတီမဟုတ်ကြဘူးကိုတက်နိုင်ရဲ့ဖခင်ဖြစ်သူဦးတက်မောင်ကဗမော်မြို့ပေါ်လူကုန်တိုင်းများထဲမှာနေရာရထားချင်းခံရတဲ့မြို့မြင့်တဖုံလူကြီးလူကောင်းမိဘများရဲ့တဦးရီသောသားဖြစ်တယ်ပစ္စည်းဥစ္စာချမ်းသာတဲ့လျောက်ပူပန်ကြောင်းကြရန်မရှိတဲ့ဦးတက်မောင်ကចောင်းစာကိုဟုတ်တိပတ်တိမကြိုးစားပဲအလဲပတ်ကိုစိတ်ကထက်သန်နေတယ်ဦးတက်မောင်လဲပတ်လို့တဲ့နေရာကလည်း
ตุ้มยาเหวี่ยรู้กาลาดาเรือรู้ไม่มีเปลี่ยวเสียลุยลุยอย่างเปียยามันเนียมอยู่ต่อสาเปียวบ้าหลังก็สายามันเนียมอยู่มาหอบไปชูมยาวเสียงโตเรนต่างเสวยส่งมยาเลือรู้ล้วนโมจินุตายาเรนเนียรู้ด่าตัวลุเรทุสันเนวาดนามอยู่พิเดอาจารย์สาริตาโกโยมีบ้ากงโกโยที่ใกล้เดลเล็บเชื่อมอยู่มาหอบด่าจ้าอุตมังอาโมงดูมิชีเวเข้มงดูด่าชีเร มีบารีอะไรแต่อุริโดตาเปลี่ยนโลกเสียงดังตลอดในบาซิสุเรศนานเนอโลไลทาราจ้าอุตมังอาติดต่อธนากาอติไม่สุรินเนอเมเปียทวดเดติไม่สุรินเนออภโกลูจงกาวเยโตเรตาวเนไลตัวเลชีเรจังสาวเซเรมาเนเนซารายจ้าชงปีเรนเอาอุตมังกุรังอาโยมีบามยากุรังอาโยจังเซเนียนเยโอและโชไลจาร์เรอุตมังตะกาอริเชมา นั่นสนนี่จอนี่เลวีจังสาวเป็นมาทงการาลวยบีอุตมังอาอภิปโยสยามชิวโชยยาเลยเยาจ้าปีตาเร่ตบอทากาเลยพิเศษเนอปาวเทงาเลยเก่าเนอจินสาริตาเนปัตตาบีพิโยสยากาเลยมชิมีบารีคงเสด็งาเลยแต่มีลงตีจาราจ้าตุมีวาสีวายโกอุซิโลกายนัยดอกุตมังอุตวะตาตมาพิลักขันเมตุมาชาอุตมังมีบารีกาเลย กูยืดมือเลี้ยเดียวเนี่ยอุตมังโอและเสบีบีโรตุรุชันดาดมีอาศัยอยู่เนี่ยลงเงินอยู่เปียนชีวิตท้าปีพิเศษท่าจ้าตุรุดบอกจ้าเมื่อคืนฉันมีบ้านเนี่ยใครลงจ้าเสียเปียวสุดท้าปีพิเศษจังสามามาทุจริตอะไรบีเต๋อหุ่นเลยมาเรกุตมังโอเสียชาเลจ้าชีเรตุมีบารีอากุตมังเนี่ยเลทายโอจูดินตายมีอาตีเป็นเช่นมีชีวิตตุรุดบอกเนี่ยตุรุ สิแม่เนี่ยเมงเลียกาสูสีอาพี่น้าสามชีดอเลยป้าเจ้าแม่มาตีกูตั้งมองอาอะไรเมงเลียวและถ้าฉันได้สิ่งล้วงว่ามิชิวอะไรเมงเลียวแล้วมาถ้าลูรากาฉันตุยซาชินิลูเลมาหอบผู้กูตั้งมองยาสิยังอาเวเป็นเมงเลียวมาแล้วมาถ้าลูเรจังอาชินิเลยอะไรจังอาตุสงสารลูเรฉันจะชินิเลยแต่เนี่ยมารอกูตั้งมองอาโยสงบกูเปลี่ยนเปลี่ยนแล้วชอบเขย แล้วพี่ตั้งเป็นเอามาอัตยาจีเอ็มพีเจเดอพ่อจีเดียวก็สายนบุเนธันลาเรทงนุโตกุมีบ่ชาบีตั้งเป็นโอเคเลเลมีเงี้ยฉันว่าโอเลเนพีบีนี่สิไม่ทาราวตุยอะไรอพ่อจีตุกุบเช่นเนบิโลสินซามีเรกุตั้งมองอ่ะเจนาร์เรสิเนอากุญีเปียนน่ากัดตัวเลยอ่ะบ้าเป็นลูกเช่นเลยเจโนบากุญีอ่ะมั้งเลยอพ่อจีลักโก้ยันดาจ้าสกังบีกุตั้งมองอ่ะมีเรก้า อภูจิกาเนี่ยลงหูลีน่าจะพูดจีเร่อะไรน้าลีด้วยจ้าตะลงเชียงอายุเปล่าเร่ลูกเลยง้อเชียนเดมาเก้ามูตีเจ็ดเดตีโม่เร่ง้อเก้าเนี่ยมาช้าช้าเลยนี่เร่เชียนเดมาปูเร่เชียนเอลีตะขวบเปล่าอภูจิเปล่าบ่ทาวเย่ลีพี่ดาลาเนี่ยลงโยกาลาตะคุกคุเบลู กูตั้งมองอาด้วยบีขั้นแรงละมาชีเร่ฉันเชียงโอตอบพี่ตัวเร่กันอะไรวะจ้าฉันเศร้าชินเร่ฉันพี่เด้กูตั้งมองอาเจ็ดขวดดองลากเอบีอาพูจิโอทูปุยกายใจเด้อะไรน้าอาพูจิโอจะน่าจะพูดทะเลกับเบียวเร่อะบ้าจะโน้อาพูกายท่านอ๋อหูฉันเนี่ยเอ็งกิลิโอจะโน้พูดตัวเมอะไรมาอาบ้ากังกังนานี่จะโน้เสียเสียพี่ขอเมอาพูจิกาเมื่อตั้งมองยันน้าโอ เจสุดเดินสามโมจีเลยอะไรน้าหมอให้เป็นแม่สาวเปล่าเลยเด้อเจ้ามาทูบูลูกเลยงาตียาเรามาวะงากงาตีเลยงาเชนีด้วยงาสีลาวยาระงารู้สึกงาทว่าลาสิงะงาบ้ามาไม่เพียบผู้สีเวปีโลอะคู่เปียงงานนี้มาเพียเด้เช่นเช่นขันซาลายาเรวิดน้างาตีเลย อาตีมาเว้ลูกเลยกูยืนเชื่อเสียงเว้ยฮอร์รี่พิสิรุ่งกูชูไปแต่ไปมีกันอ่ะลีน่าสาวนี่เลยลูซี่กูตัวไปวะมีมีตัวไปเนาะงาข้ารอตีมาเว้งาหัวสาวจีมันนี่เนี่ยแต่ที่กันตัวเดียวก็สิ่งที่พี่เจ้าเนี่ยจำเสียได้เชื่อกันจีเนี่ยเมื่อจะสาบจูเนี่ยเราหมองตั้งมองอัตรีทามีเลย Padu lo, mei piao bi pei a ma le a ba.
အဖိုးကြီးကသူ့အိမ်ကြီးကထဲကဂုံစကူလေးတစ်ယောက်ကိုထုတ်ပေးတယ်လေနဲ့စောင့်နေတဲ့လူကိုဒီစကူလေးပြလိုက်သူယူပြီးနေရာမှာထောင်ကြည့်လိုက်ရင်ငါအဖို့ပဲပစ္စည်းတွေကိုပေးလိုက်အဖိုးကြီးကနောက်ဆုံးစကားတစ်ခုကိုအာတင်ပြောပြီးခေါင်းငိုက်ဆိုင်ကြသွားတယ်အသက်ကတော့မသေးသေးဘူးသတိလစ်သွားခြင်းဖြစ်တယ်ကိုတက်မောင်ကသူ့ရေတောင်းခဲ့တဲ့ချမ်းဆောင်ကိုအကူအညီတောင်းပြီးတော့အဖိုးကြီးကိုစောင့်ကြည့်ရန်ထားပြီးအထုံးထွက်ကိုထမ်းပြီးတော့မြကန်းကိုဆင်းလာတယ်အဖိုးကြီးပြောတဲ့လူကိုဆက်ဆက်မြတ်မြတ်ပင်တွေ့ရတယ်မှားလိုက်တဲ့အတိုင်းအမှန်အသားပြပြီးပစ္စည်းတွေကိုပေးအပ်တယ်လေနဲ့စောင့်နေသူဟာသတိမေ့ကြံခဲ့တဲ့အဖိုးကြီးလိုပင်အသက်ကြီးသူတယောက်ဖြစ်တယ်ဝေဒနာခံစားနေရသူအဖိုးကြီးကိုလှေတို့ယူဆောင်ပေးလို့ကြောင်းအကူအညီတောင်းခံတာကြောင်းကိုတက်မောင်ကအလှည့်မြန်ပြေးပြီးချန်ဆောင်သမားကြီးနဲ့အတူအဖိုးကြီးကိုပွေယူလာတယ်။လှေဘော်ကိုကောင်းမွန်စွာတင်ပေးလိုက်တယ်။လှေဆောင်အဖိုးကြီးကသူ့အဖော်ကိုအသေးချာကြည့်ပြီး"သူကတော့တော်တော်မှာပါပဲ။ဒါပေမဲ့ထားခဲ့လို့မဖြစ်ဘူး။တို့တွေဟာကိုတော်ကြီးချေရင်မှသာခေါင်းချရမယ်။ကိုတော်ကြီးကလည်းသူ့မျက်စိရှိမှာကိုယ်တော်တိုင်းပွတ်ပွတ်ကိုင်းတွေပြီးတကြိုးတော်မူလို့ရာကဲတော်မယ်ဟိလီဆောင်အဖိုးကြီးအသက်ရွယ်မှာလူနာအဖိုးကြီးနဲ့ရွယ်တူပင်ဖြစ်တယ်ဗမာလူမျိုးဖြစ်ကြောင်းကိုတက်မောင်ကသိရတယ်ဘယ်တိအောင်ယူတော့မှာလဲအပါကျွန်တော်လိုက်ပုံမယ်လေအဖိုးကြီးစကားကထူးဆန်းနေတာကြောင်းကိုတက်မောင်ကသိလို့တဲ့ဆန္ဒပေါ်လာတယ်ဓာတ်ရိုက်ထဲတို့ကြီးမေးရင်မကောင်းတာကြောင်းကိုတက်မောင်ကအကူညီပေးမဲ့စကားမျိုးနဲ့စုံစမ်းကြည့်လိုက်တယ်လူကလေးလိုက်လို့မလွယ်ဘူးကွယ်လူကလေးစေတနာကိုသိကျေးဇူးတင်ပါတယ်ကွယ်အဘတို့နေတာကဟိုးအဝေးကြီးတာပိန်မြညာကကြောက်တောင်ပါပါဟိုမှာကကိုတော်ကြီးနဲ့တိရိစန္ဒာဒေဝီသခင်မလေးတို့ရှိနေတော့တခြားတစိမ့်လူတွေကိုခေါ်သွားလို့မဖြစ်ဘူးလူကလေးမှာစိတ်ကောင်းရှိတယ်ဆိုတာမျက်နာမျက်နာနဲ့အဘသိပါတယ်ကလပ်ဖြူတွေလက်အောင်မှာကြုံမဖြစ်ချင်လို့လွတ်အောင်သွားနေတာကြားခဲ့ပြီအခုမှတော့မပြောင်းချင်တော့ဘူးလွတ်လပ်တဲ့တို့နေရာလေးမှာတို့သခင်ချေရင်မှာပဲနေတေကြမယ်ခေါင်းချကြမယ်လူလေးအဖိုးကြီးကပြောပြောဆိုဆိုလှေကိုထိုးဝနဲ့ထိုးပြီးကန်းအာနေခွာတယ်တွားပြီဟဲ့လူလေးရေလူကလေးကျေးဇူးကိုမမေ့ပါဘူးကွယ်ကိုတော်ကြီးနဲ့တိရိစန္ဒာဒေဝီသခင်မလေးကိုလူကလေးစင်နာတွေကိုပြောပြလိုက်ပါမယ်အဖိုးကြီးစကားနဲ့အတူလှေကကန်းအာနေတဖြည်းဖြည်းဝေးသွားတယ်စကားဆုံးတဲ့အခါလှေရရေးလေကိုရောက်သွားတယ်။ချန်ဆောင်သမားကလူနာအဖိုးကြီးကိုလှေဘော်ကိုတင်ပေးလိုက်တဲ့အချိန်ကပင်ပြန်သွားပြီဖြစ်တော့ကန်းချီမှာကိုသက်မောင်တယောက်သာကြံရစ်တာဖြစ်တာကြောင့်အဖိုးကြီးပြောသွားတဲ့စကားတွေကိုကိုသက်မောင်တယောက်သာကြားနေခဲ့တယ်။အဖိုးကြီးစကားတွေကိုကိုသက်မောင်ကတော်တော်ပင်စိတ်ဝင်စားနေမိတယ်။ဒါပေမဲ့တိုင်းလှေနဲ့လိုက်သွားရင်အဖိုးကြီးပြောပြသွားတဲ့သူတို့ရဲ့တီးသန့်တိုင်းပြည်လေးကိုရောက်သွားနိုင်မည်လားလို့တွေးကြည့်တယ်။ကိုတော်ကြီးဆိုတာဘသူလဲ။တိရိစန္ဒာဒေဝီဆိုတာကဘသူလဲ။ကိုတက်မောင်ကအချင်းအားတိုင်းအဲ့ဒီအကြောင်းကိုသာစဉ်းစားနေမိတယ်။စဉ်းစားပါများတဲ့အခါစိတ်ထဲမှာတိရိစန္ဒာဒေဝီဆိုတာကိုဘာမှမသိဘဲနဲ့စွဲလန်းနေမိတော့တယ်။အဲ့ဒီနေရာကိုရောက်အောင်တွားလို့တဲ့စန္ဒာကထက်သန်လာတယ်။ဒါကြောင့်မိဘတွေကမိမပေးစားခြင်းနေတာကိုတောင်းပန်ပြီးဆိုင်းငံ့ထားခဲ့ခြင်းဖြစ်တယ်။ပညာမှာမထွန်းချွန်သေးရလွယ်ပြီးအားကစားဘက်မှာထူးချွန်ပြီးကိုခံတိုင်းပညာပါတက်ထားတဲ့ကိုတက်မောင်ကတေဝွင့်လိန်မာတဲ့သားတစ်ယောက်ဖြစ်တဲ့အတွက်မိဘတွေကလက်ထည့်ရေးကိုဆိုင်းငံ့ခြင်းနဲ့ကိုတက်မောင်ဆန္ဒအတိုင်းဆိုင်းငံ့ခဲ့ကြတယ်။ကိုတက်မောင်ကတိုးချွန်းတဲ့မုတ်ဆိုးကိုရှာပြီးတာပင်မြကန်းတစ်လျှောက်မကြာခဏတောပြစ်သဘောမျိုးနဲ့ထွက်သွားရတယ်။သို့သောသူရှာဖွေငားရမ်းခဲ့တဲ့မုတ်ဆိုးတွေအနေနဲ့ဗမာနယ်ဆက်အထိရောက်ဖူးသူမရှိသလောက်ပင်ဖြစ်တာကြောင့်ကိုတက်မောင်ကမုတ်ဆိုးချင်းအဆက်အသွယ်ယူပြီးနေဆက်ထီတောနိုင်မဲ့လမ်းပြမုတ်ဆိုးတူကိုရှာခဲ့တော့ကံအားလျော်စွာတာပေမြဝမ်းတစ်ခုလုံးကိုနှက်ဆက်ကြောနိုင်တဲ့အထိကျွမ်းကျင်နေဆိုတဲ့တရုတ်လူမျိုးတယောက်ကိုလမ်းပြအဖြစ်တွေ့လိုက်ရတယ်။အဲဒီနောက်ကိုတက်မောင်ကမိဘတွေထံကခွင့်ပန်ပြီးတောထွက်တဲ့သဘောမျိုးနဲ့အဲဒီတရုတ်မျိုးသားနဲ့အတူတာပေမြဝမ်းတစ်လျှောက်ထွက်သွားလေတော့တယ်။ဒီလောက်ထီတော့ငါပဲဗမာမျိုးကမပြောင်းငယ်လေးမှာတိခဲ့ရတဲ့အကြောင်းပဲ။နောက်လူချင်းကွဲသွားပြီးနှစ်ပေါင်းကြာကြီးကြာမှဒီရန်ကုန်မှာခြံနားနေချင်းဖြစ်နေလာဆောင်ကြတာလေ။ဒီနေရာအထိပြောပြတဲ့အခါတမောင်အေးရစကားပြတ်သွားတယ်။
สับเปล่าบางกว่าแต่เราเนี่ยเราง่าปัวอยู่เลี้ยงไปที่ไหนออกมาเลยกูตั้งนั่งง่าอามลูอามยาไต่ตรงไหลเจอยู่เลี้ยงง่ามาเปล่าแบบนี้อะคู่เมียกูเมียมาคนเดียดีลูจีเนี่ยที่เมียมาจีเอี่ยยิ้มหัวด่าเราง่าเปล่าไหนเนี่ยแต่มาเอสก้าเจ้าสับเปล่าเปล่าเปล่าเนี่ยกูตั้งนั่งง่าก้าวถ่างละเอ้ยเปล่าสมองตั้งเอเจไม่เอาเปล่าเย่กูตั้งมองเนี่ยง่าเปล่าเนี่ยก้าเจ้าหนีไปตั้งเอเจเนี่ยกว่า ง่าพูดอ่ะสุยาลงเนี่ยพมอกูยาวดอตู่ตาพี่เดงง่าพูดเจ้ามาทารอเมียพี่อุตมาเนี่ยเรื่องเนี่ยลูกพี่เลยเมียพี่ก็เสียแล้วมาเอาลูกจ้างถอยอ่ะง่าพี่อ่ะเอาลูกก็เลยกูสะตัวอ่ะน้าเมียพี่ไม่มาอย่ารอตู่ไม่มาเรียสิสูบินเนี่ยจ้าลูกแต่ช้าถอยตัวอะไรเนี่ยมันด้วยรออู้เลยอะไรค่ะกูตั้งนายอาพี่ไม่เลยตู่ไม่มาเป็นสาวสิสนามยูโซน้าตัวตัวเจ้าลูกอยู่อะไรล่ะเมียพี่อยู่ละตู่ไม่มาตัวดูเลยไม่มาไม่เข้
ွင့်နဲ့တိုးရဲလိုက်သွားပြီးအပြန်မှာပါလာတဲ့မိမလို့ပြောတယ်။တို့ဖေကပြောတယ်မိမကတိတ်လာတာပဲတဲ့။ဒါပေမဲ့စကားမပြောတတ်ဘူးတဲ့။ဟိုရုပ်တိတ်လာပေမဲ့အအကြီးလို့ပြောတယ်။အဖေယူလာတဲ့မိမဆိုတော့ငါမေပေါ့ဟုတ်လားတမောင်ကြီး။ကိုတက်နိုင်ကစိတ်ဝင်စားစွာမေးလိုက်တယ်။ဟုတ်တယ်မင်းအမေပဲ။မိဘတွေကဘယ်ကဘယ်လိုမိမလဲလို့မေးတာ哦။ရေရာမပြောဘူးတဲ့ကွာအဲ့ဒါနဲ့စိတ်ဆိုးပြီးမိဘမျက်နှာပြအောင်လုပ်တဲ့သားမိဘစကားနားမထောင်မဲအရှက်ခွဲတယ်ဆိုပြီးပြန်မကြည့်ဝဲပြစ်ထားလိုက်တာတဲ့အမွေပြက်လို့ပြောတယ်အရင်တော့မင်းအဖေရောမင်းမေရောဘုံဘုံမြို့ကပျောက်သွားလိုက်ကြတာငါအဖေနဲ့လည်းလူချင်းချင်းအဆက်ပြတ်သွားကြတာပေါ့နှစ်ပေါင်းတော်တော်ကြာမှဟောအခုထိုးနေတဲ့ရန်ကုန်မြို့မှာလာဆောင်တွေ့နေကြတာလေရန်ကုန်မှာလာဆောင်ကြပုံကိုတမောင်အေးဟာအချင်းချင်းပြီးပြောလိုက်ပင်မဲကိုတက်နိုင်ရသဘောပေါက်တယ်။တမောင်အေးဖခင်ကဟိုဘက်ခြံမာနေတယ်။တမောင်အေးတို့ဣနီယာကိုမရောက်မီမှာပဲကိုတက်နိုင်တို့မိသားစုဟာဣနီယာကိုရောက်နေနေပြီဖြစ်တာကိုကအကိုအမခေါ်နေရတယ်။ဥပခိုင်းနဲ့ဒေါ်လာတင်တို့ပြောတဲ့ံကိုကြားဖူးနောက်ဝရှိခဲ့ပြီဖြစ်တယ်။တမောင်အေးဟာစကားဆက်မပြောဘဲနားလိုက်တဲ့အခါကိုတက်နိုင်ရမေးတယ်။နေပါဦးတကယ်ကြီးရဲ့အခုငါကအကိုအမခေါ်နေရတဲ့သူတို့နှစ်ယောက်ကဘလို့ဖြစ်ပြီးဒီအိမ်ရောက်လာကြတာလဲ။သူတို့နဲ့ငါဘလို့တော်လဲငါဖေမေရင်းတွေကခေါ်ထားခဲ့တာလားမိမိရာတွေကငါအကုန်တော့မသိဘူးကွာငါမိမာတွေပြောတဲ့ကြားလာပဲငါပြောပြမယ်သိတယ်လို့ပြောလဲငါဖို့အသိအကျိုးရှိသွားပါတယ်မင်းကျေးဇူးကိုမမေ့ပါဘူးကွာငါဖေနဲ့မင်းဖေနဲ့မမျော်လင့်မဲ့ဒီမှာလာဆုံးကြတော့ငယ်တငယ်ချင်းတွေဖြစ်လို့တိတ်ဝမ်းသာကြတယ်တဲ့မင်းဖေနဲ့မေကအိမ်နောက်ကြပြီးလေးငါးနှစ်ကြာတဲ့အထိကလေးမမွေတော့အသက်ကြီးလာရင်အားကိုးအားထားရအောင်ဆိုပြီးဒီဥပခိုင်ဆိုတဲ့လူကြီးကိုမွေးစားလိုက်တာတဲ့မွေးစားတဲ့အချိန်ကတော့ဥပခိုင်ကြီးဟာလာသားလောက်ပဲရှိသေးတယ်လို့ပြောတယ်မိမယ်ဖာမယ်စင်းစင်းရဲရဲကလေးကချေတဲ့အဖြစ်မှာမျိုးရိုးစားတီမကောင်းတဲ့လူဖြစ်လို့သာမင်းကိုဒီလောက်ရိုးရိုးမမနှိမ့်ဆက်နေတာပေါ့ကိုတက်နိုင်ရဲ့ဘဝကိုကောင်းကောင်းသိနေတဲ့တမောင်အေးဟာကလေးပင်ဖြစ်တော့လဲဥတက်ခိုင်ကိုအမြင်ကက်နေတဲ့လျောက်လူကြီးစကားမျိုးပြောလိုက်တယ်အေးမင်းစကားဟုတ်နိုင်တယ်စက်ပြောပါအောင်အဲ့ဒီလိုမွေးစားထားပြီးအဲ့ဒီလူကြီးအသက်20နားနီးမှာမင်းမိဘတွေအသက်40နားကပ်မှာမင်းကိုမွေးတာတဲ့မင်းကိုမွေးပြီး3နှစ်လောက်ရှိတော့မင်းမိဘတွေလည်းဆုံးကုန်ကြတော့ဒီဥပခိုင်ဆိုတဲ့လူကြီးလက်ထဲမှာမင်းကျန်ရတာပေါ့တငယ်ချင်းတမောင်အေးဟာသူ့မိဘတွေပြောစကားအတိုင်းအမှန်အတိုင်းပြန်ပြောခြင်းဖြစ်တယ်တမောင်အေးရဲ့မိဘတွေကကိုသက်နိုင်မိဘတွေလိုမဟုတ်ချေသားသမီးမှန်မှန်မွေးလာခဲ့ကြတယ်။ကိုတက်နိုင်တဲ့ကက်လျက်ဤချံကိုရောက်တဲ့အခါမှာသူတို့ရဲ့သားတွေလေးတမောင်အေးရဲ့အသက်ကကိုတက်နိုင်နဲ့လာပိုင်းသာချားတဲ့တတူရွယ်တူကလေးငယ်များဖြစ်ကြလေပြီ။ငယ်တငယ်ချင်းနှစ်ယောက်မမျော်လင့်မဲပြန်တွေ့ရတဲ့အခါဝမ်းမြောက်ဝမ်းသာနဲ့ရှင်းဟောင်းနှောင့်ဖြစ်တွေပြောရကနေတမောင်အေးဖခင်ကတိုးလှည့်သွားတတ်တဲ့ဦးတက်မောင်ရဲ့ဝါသနာကိုသိပြီးတဲ့လျောက်တိုးတဲ့တောင်ထဲကအကြောင်းတွေကိုမေးလိုက်မိတယ်။အဲ့ဒီအခါဦးတမောင်ကတော်တော်ကြာအောင်ပဲငင်းငင်းငိုင်းနဲ့စဉ်းစားသလိုညင်နေပြီးမှပြောတယ်ငါကတော်လေခဏခဏသွားနေတဲ့အကောင်ဆိုတော့ဘဲခောက်သွားတော့ဟာကိုပြောရမှာလဲတငယ်ချင်းရဲ့ဦးတမောင်ကပြန်မေးလိုက်တဲ့အခါတမောင်အေးဖခင်ကမင်းတို့မြို့မှာငါရှိနေစဉ်မင်းတော်တွေသွားခဲ့တာတွေကတော့မင်းဘလို့ကြုံတွေ့ချောင်းတွေကိုပြန်ပြောတယ်လို့ငါသိပြီးသားတွေပေါ့ကွာငါမရှိတဲ့နောက်မှာမင်းတော်တွေသွားပြီးတွေ့ခဲ့ကြုံခဲ့တာတွေကိုငါကသိကျင်နာတငယ်ချင်းရဲ့အေးမင်းမရှိမှာ
ngat yau teh we toa gei raro. Ari dekha re toa gei re khau ka we. Aku ngane tu si ni re ngat seni ga. Tori ar ba re pa la gei re li. Nau le dekha ma ngam toa gei rau. Ngam iba re ga. Ngau di mi ma le yu am la so bi. Di gan bia mui pia sun lu de su raro min cha bi yo bo. Cha re. Mi mi ma. Ta mau e pa gei ga. Yu ti ye ana si wen toa ra jao. Saka ma sa pe. Ta bai ta sa ne ya lai te. Ari lo da bai ta sa ne ya lai te te pe o le. Uta mau a kang kang ti re. Ana ha ne. Saka pia lai te te mau e ye pa gei go. Uta mau a ti sa pi lai te. Min pio jin de saka o. ငါကပဲစုံအောင်ဆက်ပေးပါမယ်တငယ်ချင်းရဲ့တော်ရရငါယူလာခဲ့တဲ့မိမကစုံအာနေတဲ့မိမဖြစ်လျက်နဲ့ဘာကြောင့်ငါယူလာတယ်လို့သိချင်တာမဟုတ်လားဟုတ်တယ်ငါမေးရမှာအားနာလို့ဦးတမောင်ကတငယ်ချင်းမျက်နာကိုခပ်ပြုံးပြုံးကြည့်နေတယ်မင်းစိတ်ထဲမှာထိခိုက်စရာဖြစ်ရင်လည်းမပြောပါနဲ့တငယ်ချင်းတို့အချားစကားပဲပြောကြရအောင်တမောင်ကဖခင်ကပြောလိုက်ပင်မဲ့ဦးတမောင်ကပြန်ပြောတယ် ငါစနေရုပ်ရည်ကိုတော့မင်းမြင်နေဟုတ်လားမြင်နေလေစကားမပြောတတ်တာကလွယ်ရင်စူစရာဖြစ်မရှိတဲ့ရုပ်ရည်မျိုးပဲအေးငါနဲ့တွေ့စားကငါချစ်ကြိုက်ခါစားကဒီလိုဒုက္ခိတာမဟုတ်ဘူးချောက်ဖြစ်ခင်မိမပါဒါဖြင့်မင်းနဲ့အကြောင်းပါပြီးမှဖြစ်သွားတာလားဘယ်လိုဖြစ်တာလဲမကြမ်းမှာမဖြစ်သွားတာလားဆရာဝန်ကိုမပြကြည့်ဘူးလားတငယ်ချင်းမင်းဒါတွေမသိပါဘူးကွာပြောလို့ရုံမလား ငါစိတ်ကူးရင်ပြီးလှုပ်ချံပြောတယ်လို့ထင်ချင်တဲ့လူအားထင်မယ်ငါယူလို့ပြောတယ်လို့ထင်ချင်တဲ့လူအားထင်မယ်သူမရဆုံးအကြီးကိုအဆက်ပြေအောင်သိခါစေပြီးကာကွယ်ဖို့ယုံနှန်းစကားတွေပြောတယ်လို့ထင်ချင်တဲ့လူအားထင်မယ်အဲ့ဒါကြောင့်ဦးတမောင်ကစကားမဆုံးမိမှာပဲတမောင်ရေးဖခင်ကငါအဲ့ဒီလိုမထင်ပါဘူးကွာပြောပြစမ်းပါအဲ့ဒီလိုဖြစ်ပြောလိုက်တယ်ဦးတမောင်ကခေါင်းကိုခါလိုက်တယ်ဘာစက်နဲ့ပြော
ตั้งแต่ผมอยู่ยี่ท่าเลยงาตาลีอยู่ยาวเลยตุ๊กพากันเนี่ยตุ๊กไม่กันหรอกฮะไปลูทุ่งเนี่ยตัวยี่รีพี่แค่จงเกลือสุราดีมาดันพับปีตียาวบ่เมื่อตาอยู่ยาวแล้วไม่กูรับเส้นเนี่ยเปลี่ยวเปล่าละแต่มาวิพากันอาจารย์ไปเลยงาเปลี่ยวแกไปก็เส้นเนี่ยเปลี่ยวยาเองเบิกอาสาบีไปลูเปลี่ยวอ่ะมันไม่ติดหรอกน้าบีลูสุราตึงข้าวอะไรมาหูแล้วตั้งไงจ๊ะ ตาลี่ยังไม่เอาแข่งงาลูตีส่งตัวแกดีสุดาเลยเทตัวยาดีเลยไม่มวยซาทาร์ตาจีเอาก็ตัวกูมาแกยังไม่พิบูละตัวกูมาจ้าเองตัวกูดูมวยซาทาร์สุราตีตัวมาปอตัวกูตัวตาเองเทนี่ละมันโง่ตีเองสิ่งเอวันนี้ชาตัวบ่าวไม่ต้องเงี้ยมวยซาตาจีพี่เต๋อมองบ้าใครงูจะน่าเรื่องสิ่งเนี่ยอุตมังอาเปียวเลยไอ้หนาวสกัดสลายเต๋อ ที่มาดังงูงาลงลงติงทาร์เอเส้นเต้นเนี่ยต้นนี้มาเหรอไม่งูปีบ่าวไหมไม่พัจจีบ่แล้วก็มาเปล่าลมอยู่ในใจเรื่องยาจีชินีเลยแต่แกพี่เต้พี่ฮะสิ่งกูยังพี่เต้เส้นเจริญสุราเร่ไม่ตีลาวาเลยไหมไม่เปล่าหรอกเนี่ยงาคุณจะเจ็บพัจจีนี่ไปตั้งไงจ๊ะแต่มาวิพากันงาแต่แกเป็นสิ่งเหวี่ยงสาวเปล่าเลยเด้ออุตมังงาจีเลยเฮ้ยพยายามบ้าจีไหม งานสิ่งนี้ก็เปลี่ยนใจมันไปตัวคุณพี่ยังหลังขอไล่ไหมงานเอ็มมาไม่รับพยายามเนาะเอ็มพี่ยังเอาเนาะประตูกูมางานมาเปิดอู้ด่าเธอไม่สิ่งนี้นะเมียวอะคุณจะได้เอางานมันต้องยาดีวุ้ดตั้งไงเจี๋ยเปล่าอู้ตั้งมางานตั้งไงจีนน่ะเอาแก้ไขเลยจีไรไปงานเปล่าเปล่ายังแต่ยอร์สกามยังไม่เปล่าเอาเนาะไอ้เรื่องกระดิ่งดาวเนี่ยมันต้องยอมเอากว่ายอมไม่เปล่าใช่ไหม ตัวพ่อเนี่ยตัวนั่นแม่คู่เรไม่ลาเกจาระอะคู่ตัวนั่นแม่จาระเลยอะไรแบบไม่ทาร์เลยเรื่องเล็กกูขอยาไม่เอาตีตีลูกไปขอบ่ไม่เนี่ยตีตีส่วนนั่นแม่เนี่ยแต่ยอดยาละตั้งไงจีเอ๋ไม่มันตีตีว่าวนั่นแม่ชาวโลกเนี่ยกูส่งโลกเนี่ยกูเปล่าเลยด่าเลยตัวรู้มีว่าตั้งไงจีเนี่ยสกามาส่งมีมาเว้กันอาลี่ว่าจ้าได้แสงมือสวยงามนี่ลามาเปล่าเลย นั่นอุลงด้วยเอเดรียาวลาราจ้าก็เอเดเนโกสกัดเจ้าสุยาเอาลูกชิ้นควายลายจ้าเลยถ้าจ้าสกัดทำไมจ้าเนี่ยจะต่อจ้าลีรอเลย น
Not a salon in Natal Gendere, so subscribe to Tabo, Mamewan, and all. Jesu tomorrow.